ବୁଝିଲି ଜୋଟିଆ ଯାତ୍ରା ତ ବନ୍ଦ ହେଲାନି କଳାକାର ମନ ଗାଣ୍ଡି ମାରିଦେଲା ଖାଲି ତ ଘର କହିତା ଏପର ଝଗଡ଼ା ଆଉ ସେତେବେଳେ ପଇସା ନେଇକି ଆସିଲା ବେଳକୁ ଭାରି ପ୍ରେମ ଆଉଁସଣ ଟଳା କେତେ କଣ ବର୍ତ୍ତମାନ ତ ଖାଲି ଦେଖିଲା ବେଳକୁ ରାଗ ଆଉ ସତ ନା ନାଇଁ ତୋର ନୂଆ ଯାହା କରୁଛୁ ସତ ନା ନାଇଁ ଇଏ ପୁରା ସେ ଶଳା ହିଡ଼ିମା ଯଦି ଆସିଯିବ ତାର ରକ୍ତ ଦେଇଦେବ କାଳି अरे उड़ीब गंजेई धुआं लगाचिलम दांड दुलुकी बसुणी शिवक नाम उड़ीब गंजेई धुआं लगाचिलम अरे दांड दुलुकी बसुणी शिवक नाम 570 ଟଙ୍କା ହେଲାଣି ମୋର ବାକି ଆଉ ଗଞ୍ଜେଇ ଗଲେ ବି ଶଳା ବର୍ତ୍ତମାନ ଧୀରେ ଧୀରେ ଶଳା କଳାକାର କଣ ତ ଗଞ୍ଜେଇ ଟାଣୁଛି କଳା ମାନେ ଗଞ୍ଜେଇ ମାନେ କଳା ଗଞ୍ଜେଇ ନାହିଁ ତ କଣ କଳା ଦେଖିବି ଲଗେଇ ପାରୁନି ତୁ ଆଉ କୋଉଠି ଲଗଉଛୁ रंग तार नुआ गहम जेमिति नियारे महम तरली जाउछि खरे मिदिम बडई नै जेमे उडई दिन राति बसी बाबुछि राजा हंसी ता चाली रे निया लागी जाउछि बन हंसी तार ऊपर मेघ झरी जाउछि कौन चलছে बसिकी गंजेई टणा हो निजे तो गंजेई टाणल शेष बाहर टका को आनिकी घरे बसैकी गंजेई टाणुच तुमको टिके लाज शर्म नाही छी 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 अरे लज्जा तुमको लाज शर्म किछि नाही देखो भाई आम टी कलाकार लोक गंजेई न टाणे हम कौन रे बाड़ी खिया जगनी खिया अड़पैसिया डाकुणी खिया कौन कहलु आई भूग टाणुच नौच एठी कुआडे गला से मो मुंडी छाचु କହିଲା ଗଞ୍ଜେଇ ଟିକେ ନଟାଣେ ତମେ ଜାଣିଛ ତ ପ୍ରିୟମ୍ବଦା ଗଞ୍ଜେଇ ଟିକେ ନଟାଣେ କଣ କଳା ଫୁଟିବ ଜାଣିଛ କଳାକାର ଲୋକ କହିଲୁ କଳାକାର ଲୋକ ତ ଟିକେ ଲାଜ ଶରମ ମାଡୁନି ବେହା ଲାଜିଆ ତ କଳା ଆଜି ଛଡଉଛୁ କୁଆଡେ ଗଲା ସେ ମୋ ମୁଣ୍ଡ ଛାଚୁ ମାରନି ପ୍ରିୟମ୍ବଦା ତାର କୌଣସି ଦୋଷ ନାହିଁ ମୁଁ ହିଁ ପୁରା ଡାକିଥିଲି ଭୋଗରାଣ ତମ ରାଣ ପ୍ରିୟମ୍ବଦା ତମ ଟଙ୍କାଟେ ପଇସା ତ ଇନକମ ନାହିଁ 8 ମାସ ହେଲା ଘରେ ବସିକି ଗେମ୍ଫା ମାରୁଛ ଗଞ୍ଜେଇ ଟାଣୁଛ ପୁଳା ଗଞ୍ଜେଇ ଟାଣୁଛ ପଇସା କୋଉଠି ଆଉଛି ବା ଦେଖ ପ୍ରିୟମ୍ବଦା ମୋ ମନ କହୁଛି ମାସେ ଅପେକ୍ଷା କର ମୋ ମନ କହୁଛି ଯାତ୍ରା ପାର୍ଟି ଖୋଲିଯିବ ଆଉ ଏ ଓଡ଼ିଶାର ଦର୍ଶକ ମାନେ ପୁଣି ତାଳି ହସିବେ କାନ୍ଦିବେ ଆଉ ତମର ଏଇ ଅଯୋଗ୍ୟ ସ୍ୱାମୀ ତମେ ଆଉ ରାଗ ଯାହାହେଲେ ବି ମୁଁ ଯାତ୍ରା କଳାକାର ଯାତ୍ରାଟା ମୁଁ ତୁମର ଘଇତା ନା କାନ୍ଧରେ ପକେଇ ବଇଥା ତମକୁ ଘଇତା ମାନିବା ଅପେକ୍ଷା ତୁ ରାସ୍ତାରେ ବୁଲା ଷଣ୍ଡକୁ ଘଇତା ମାନିବାଟା ଭଲ ତମ ଭଳିଆ ଘଇତା ରହି କିଛି ଲାଭ ନାହିଁ ଯେତେ ଶୀଘ୍ର ପାରୁଛ ଏ ଘରୁ ବାହାରି ଯାଅ ଯାଇନ କାହିଁକି ଯାଅ ବା ଯାହାକାରକୁ ଏତେ ଅପମାନ କେବେ ସହିବିନି ମୁଁ ଘର ଛାଡି କେବେ ପଳେଇବି ଯାଅ ଯେତେ ଶୀଘ୍ର ପାରୁଛ ତମ ବାହାରି ଯାଅ ଗୋଟେ ସୁଡ଼କା ନିଏ ଗୋଟେ ସୁଡ଼କା ଖାଲି ପଳେଇବି ଖାଲି ଗୋଟେ ପଣିଖିଆ ଏତେ କଥା କହିଲା ପରେ ଟିକେ ମୁହଁକୁ ଲାଜ ଶର୍ମ ନାହିଁ ଏପର୍ଯ୍ୟନ୍ତ ଘରୁ ବାହାରିନ ଯା ମୋ ଘରୁ ବାହାର କହୁଛ ନାଇଁ ଫେନା ଇଆଡେ ରହିବୁ ଯା ଶେଷ ଥର ଏଇ ଗଞ୍ଜେଇ କଳାକାର ମୁହଁରେ ଟିକେ ନିଆଁ ଦିଅ
ନିଆ ଦେବି ଜଗଣିଖିଆ କୁଆଡେ ଗଲା ମୋ ଆରେ ଯାଉଛୁ ନା ଫଙ୍କୁର ହେଇଛି ପାଣି ବି ନାହିଁ ଶଳା ଘରୁ ସିନା ଫୁଟାଡି ମାରିକି ପଳେଇନି ଆଇନା ପଳେଇବି ଶଳା ଯିବି କୁଆଡେ ଆବେ ହଁ ଆଇଡିଆ ଅଛି ବେ ମୋ ସାଙ୍ଗ କହୁଥିଲା ଏଇ ହୁଡିଟା ପାରେଇଗଲା ପରେ ବଙ୍ଗୋପସାଗର ପଳେଇ ପାରେନା ତ ଚାଇନା ଆଉ ଶଳା ଚାଇନା ଯିବି এটা পারেনি তো বঙ্গোপসাগর ଆଉ ଓକେ ଠିକ ଅଛି ସତ କଥା ଶଳା ତମେ କେବେ ବି ଶଳା କହିତାର ଶଳା ଇଜ୍ଜତ କରି ଆସିକି ପାଇଲ ଶଳା କଥା ପଦେକି ତୁ ଗୁଇଟା ମାରିଦେବୁ ସିଧା ମାରିଦେବୁ ଶଳା ମୁଁ ତ ଶଳା ହାତ ଧରା କହିଥାବେ ଶଳା କଥା ପଦେକି ପିଟିଦେବୁ କିସ ହେଲୁଣି କି ତୁ ଯାହା ବି ହଉ ବରମ ଶଳା ବେଙ୍ଗ ସାପ ଖାଇବି କିନ୍ତୁ ଶଳା ଇଏ ଶାଳି ମାଇକିନା କତର ମୁଁ ଆଉ ରହିପାରିବିନି ଦେହ ଅତ୍ୟାଚାର ଆଉ କରିପାରିବିନି ପଇସା ତ ବେ ପାଖରେ ନାହିଁ 1000 ଟଙ୍କା ପଡ଼ିଛି ଦେଖିବା ଡଙ୍ଗା ଫଙ୍ଗା ନେଇକି ପଳେଇବା ଆଉ କ'ଣ କରିବା ଠିକ ଅଛି ହଁ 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 ସେଠି ତ ଆମ ଶଳା ଇଣ୍ଡିଆ ଭାଷା ନଥିବ ଚାଇନା ଭାଷା ଓ ଚାଇନା ଭାଷା କ'ଣ ଇ ତା ଫ ଛି ଛୁଁ ଏଇ ତ ଚାଇନା ଭାଷା କ'ଣ ଆଉ ଶଳା ଚାଇନା ଚାଲି জীবনটা কেবে ফুল কেবে কণ্টা এমিতি জীবনটা কেবে ফুল কেবে কণ্টা ডরিবার কিছু নাহি বাটই রে বাটই বাটই রে বাটই বাটই রে বাটই বাটই রে বাটই এই তো বঙ্গোপসাগর হাই হিমালয় শোলা বঙ্গোপসাগর সেপটে হিমালয় সেপটে চাইনা পারেগলে চাইনা চাইনা রে জয় মা বঙ্গোপসাগর বড় কাই লুনিয়া ফুনিয়া লাগুন দে বে মু শুনেছিলি সমুদ্র পানি লুনি লুনিয়া তো কাই লাগুনি ও বোধে এইটা ওটা মিথ্যা বঙ্গোপসাগরটা হইছে ডঙ্গা দেখাଉଛି ଡଙ୍ଗାବାଲା ସବୁ କା ହାଇ ସେ କେବେ ବା ସେଇ କେବରେ ତ ଅଛନ୍ତି ଆଉ ସେ ଡଙ୍ଗାବାଲା ଭାଇ ମୁଁ ଭାବୁଛି ସେ ଡଙ୍ଗାବାଲା ଭାଇ अच्छा भाई चाइना जो कोई डोंगा फोंगा मिली होगी अच्छा भाई चाइना जो कोई डोंगा फोंगा मिली होगी हाँ मिली वो भाई ये वहाँ शोरूम केते टଙ୍କା पड़िबो 1500 टଙ୍କା पड़िबो बेसी होत भाई परंतु केते अछि को हो तो से 1350 टଙ୍କା देला हो हो दियो 1200 टଙ୍କା देबी आ 150 टଙ୍କା नाउरी रे
रे सोला ये चाइना में इतने शीघ्र पहुंचेला हाँ तो DJ Provan and DJ जय माँ बेंगो क्या देसो हे माँ कोरोना रो जन्मभूमि ये चेपाना क्या देसो प्रभु कोरोना देशको पहुँच्यो र प्रभु म डाक्टर सुनिছো प्रभु हाली माई किया सोना मते जे बेजित करछु म कोन भूली परिबे एठु वांडुलो टंका इनकम करिकि मु घर को जिबी तारपरे सोना मु गुटे कलाकार मते जेई दिसो ना करिकि तो कहिला लकु मु छाती फाटी ठीक तेरे के उड़िया लोक कौन बे आश्चर्य कथा हाँ मुझे उड़िया चाइना आसती चाकरी करिया नाकि या मानवी आसती बोधे भाई तमे चाइना केबे आसिलो आमे 5 वर्ष पूरा आले सत ना ढेर पैसा इनकम करते चाइना आले चाइना तार के दे पाइनी पैसा एटी रुह पूरा खेल होलो बुल के जाओ सब डुप्लीकेट चपाना के दउ चाइना रो कि भी चाइना जानि परना ए हम नीलेउरी प्राइड डैम रे हां चाइना की सब पता बुझु कोनला भाई तमे चाइना नो चाइना एटा नीलेउरी दाम घटे डैम बर्तमान पर मु डंगार आसीनी पर मगतर 2000 टका ए डंगार चाइना ए डंगार गने तमे चाइना होजु एटा पर नीलेगिरी हम डैम रे की डैम आसना देखि हमरो हां ए हे ताको के पोटीवार देछि रे जानि देखिबा आसना देखिनी ए भाई डोंगा वाला तो वाला रे मुँह देखिए को माऊ मुँह देखी पेरिनी मो भाई रे ସେଇଠି ଘୁରି ଆଣିକି ମତେ ସେଇଠି ଠକି ଦେଲା ରେ ପ୍ରଭୁ বহি গলা নই আউ কি ফেরিব লিভি গলা দে ଯାହା ତ ଟଙ୍କା ବାଲା ଶଳା ସେଇଠି ଘୁରିକି ମତେ ଶଳା ପଇସା ନେଇଗଲା ଜଙ୍ଗଲର ମାଟି ଧରିକି ବୁଲିଲି ଶଳା ଫଳ ମୂଳ ଖାଇକି ମୋର ବଡି ପୁରା ଢିଲା ହେଇଗଲା ଇଆଡେ ଶଳା ଯାହା 1000-1500 ଥିଲା ଶଳା ଟଙ୍କା ବାଲା ନେଇଗଲା ଠକିକି ଶଳା ସେଇଠି ବୁଲେଇକି ସେଇଠି ଛାଡ଼ିଦେଲା କହିଲା ଚାଇନା ପହଞ୍ଚି ଗଲା ଇଆଡେ ଘର ମାଇକି ଶଳା ଖେଦାକୁ ଦେଖୁ ଘରକୁ ଯିବି 6 ମାସ ହେଲାଣି ଦେଖା ହେଇନି ସେ କାଳି ମୁଇଁ ସାଙ୍ଗ जिमी तो जहाँ बची भी चाइना के तो किसी जानी भी नहीं किसी आड़ी थी वाह वाह बड़ी तो चल नहीं हो वाह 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 हाँ भाई भाई ये उठे चैलेंज करे ये तो की दिन का मोर यहाँ पर परिवार थिला कोन ए खाली उठी मारुती चाइना फाइना जाई नहीं ये डैम कर रही छेड़ी मुझे आ घर को माना माइकिना खेती को बहे रूप धरी तू गाँ लोक को ताना बुका बनेला पाई हुतु ए रूप धारण करिछु हम तो सतरे ना चाइना रस ताको पूर बाडाउ रे
ଏଟାକୁ ବାଡାଉ ଏଟାକୁ ଆମକୁ ଡରୁଥିଲ